E season go Grand Rise signature street wear မှာဂရုစွာဖြင့်တင်ဆက်ထားပါတယ်။ E season ကိုမြမအကောင်းဆုံးဒေတာကွန်ရဲ့တယ်လီနောမှာပူးပေါင်းပါဝင်တင်ဆက်ထားပါတယ်။ The Max Singh ကမြန်မာနေပြီးတော့ပြန်လဲကြိုဆိုလိုက်ပါတယ်ခင်ဗျာ။အခုဆိုရင်တော့ Group D ရဲ့တီဆိုရှင်ပြိုင်မှုစတင်မှာဖြစ်ပါတယ်။မျက်နှာဖုံးရှင်ဆယ်လီတွေကလည်းအစင်းသင်းဖြစ်နေပါပြီ။အဲ့တော့ကျွန်တော်ပထမဆုံးတီဆိုရှင်ပြိုင်မဲ့မျက်နှာဖုံးရှင်ကိုဖိတ်ခေါ်ခြင်းပါတယ်။သူကတော့အနုဘစ်ဖြစ်ပါတယ်ဟုတ်ကဲ့ပါကျွန်တော်နောက်တစ်ယောက်ကိုထပ်ပြီးတော့ဖိတ်ခေါ်ပါမယ်။သူကတော့အပြင်ကတော့အယောင်တစ်မျိုးအထဲမှာအယောင်တစ်မျိုးနဲ့ချစ်စရာဖယဲသည်ဖြစ်ပါတယ်ခင်ဗျာ။မိတ်ကလေးကတော့ချစ်စရာဖယဲသည်တယ်နောက်ဆုံးတစ်ယောက်ကတော့အယောင်သွေးစုံလင်းတဲ့ဒေါင်းပဲဖြစ်ပါတယ်ခင်ဗျာအခုဆိုရင်တော့ပရိသတ်တွေရှေ့မောက်မှာရောက်ရှိနေတာကတော့ Group D ရဲ့ပြိုင်ပွဲဝင်မျက်နှာဖုံးရှင်ဆယ်လီတွေဖြစ်ပါတယ်သူတို့တွေကနေပြီးတော့ပထမဆုံးသီဆိုရှင်ပြိုင်မဲ့သူကအနုဘစ်ဖြစ်ပါတယ်တကူအစွမ်းနေတဲ့ဝမ်းပြီးကျောက်ကအထွတ်ထိပ်နေတယ်စကောမစကောမဒီရသိန်းဆိုလို့စန္ဒပြရင်စကောမအင်းနဲ့မတူဘူးလားပြန်ပေးပါဘောသူမြေအေးဝေးဝေးอ๋อซ้อนล่ะอีล่ะตะโกแล้วลงไล่ได้ป่ะว่ะกูอ่ะขึ้นเลยไงตัวทุบอ่ะนี่ล่ะจู่ๆไม่ตีเลยจู่ๆล่ะสิฮะถ้าไม่เนี่ยตัวสวยมิวอ่ะคู่หลุมิวอเมียนตะตะมาแท้สิมันไม่รู้จู่ๆจีเออหนีปูแล้วไอ้เนี่ยมันไม่รู้จู่มาตาอซ้อนซ่ามาไม่สิไอ้เฉยยောက်ล่ะออกมาเนี่ยยောက်ตัวอ๋อไปเตยเช่ามันก็จับตะปี้ป่ะကာရီမေဘဝမှာတခုခုဈေးညံလျှောက်အောင်လို့လုပ်ရမယ်။အော်ပြောင်းမြေကြီးပါလမ်းလျှောက်ဟာငကူပဲငကူပဲငကူပဲလူရည်ရကျုပ်ကိုတန်နိုင်တခုအနေနဲ့ပဲဖြစ်ဖြစ်အမေအမရနေအောင်လို့ပေါ့ဝေဝေ Hello ဟာလေYeah.
a man like me swing ta da na kong ye on ma pya ni ya pain na long na me like da i shallow we swing ta da o dwei chi ba do ni ye mo sia po ni du chi sia se do pan yai na na le Yeah, just ya see the pain in my name swim me along your queen Dula original idea le ba see so pain ya nyana tchin ne a pyet don wa de a new base go let go the le tchin law shan a be oh bye bye ရမ်းလိုက်တယ်ဒီတန်ဒီဟန်တွေကစေရှုပ်ရသွားတယ်လို့ခံစားလိုက်ဒါပဲလေဒါပဲလေဒါပဲအဲ့တော့ဒီအနုပစ္စည်းရဲ့เนาะသူ့ရဲ့အနုပညာကိုတစ်ချက်လောက်ဟို comments လေးဦးရိုင်သူ့ရဲ့တီဆိုမှုလောက်ရှောင်းမှုလေးဟို तू က rock တစ်ချင်းဆိုတာဆိုတော့လေအာတကယ်ကို rock mood အပြည့်ရပါတယ်တော်တော်လေးကောင်းပါတော်တော်လေးကိုကောင်းပါတယ်တကယ်ကိုအစိုးရကြီးတယောက်ဆိုသကဲသို့ကိုဆိုနိုင်တာအစိုးရကြီးဖြစ်နိုင်တယ်ဗောနော်ဖြစ်နိုင်တယ်တင်းစီကြီးထုတ်ထားတဲ့အစိုးရကြီးဖြစ်နိုင်တယ်ဗောဖြစ်နိုင်တာဗောဆိုသွားတာတော်တော်ကောင်းတယ်တကယ်မိုက်တယ်နော်မိုက်တယ်မိုက်တယ်မိုက်တယ်တော့ကောင်းပါလေဘင်းနာချန်တော့ပို့ပြီးတော့ mood ပုံဝင်သွားပုံဝင်သွားဟုတ်တာဗောပတိရဲ့ပတ်တာတော့ကျင်းတဲ့ပျော်သွားတာ mood ဝင်သွားတာဗောပတ်တဲ့အချိန်မှာဖြစ်သွားတဲ့အနုဘင်းရုပ်ကိုကျွန်တော်ခန့်မှန်းကြည့်လို့ရရရရအဲ့တော့အမမခိုင်လေးရောโอ้ดีแอเปียวเปียวเปียวมุเลโอเปียวป่วยไม่ชื่อตะแกโอสเตชโชยောက်ตั๊ดโลคันซาดาดาเวจิ้นโอแลตูโซราโอโกตะคามาดีโลตะชิ้นเปียวไม่จ้าบุเบไม่จ้าบุดีตะชิ้นโออคูโซเล่เล่เฉยมาโกดาโกไอดอลโหโกโซวินทุโซฮาเดตะชิ้นโยตูเปียวโซราไม่เน่เลยเลยไม่เน่เลยไม่เน่เลยอะยันไม่เด่ฮ่ายันโอปูบี้เลซาวาบีกวายันยันเปียววาเดยันไม่เด่แมบลูทุนทุนဟုတ်ကဲ့ညီလေးအကိုအရင်ပြန်မေးမယ်ဟုတ်ကဲ့နော်သူကနာတီဆိုဖျော်ပြင်းတဲ့အချိန်မှာညီလေးတိတိကျဆူဆိုင်နားထောင်ပြီးတော့မှန်းနေတယ်မှန်းနေတယ်ကိုဒါပေမဲ့သူ့မဟုတ်ဘူးနောက်ကကနာလေးယောက်ကိုပတိပတာလေးယောက်ကိုတော်လေးလေးယောက်ကိုလေးယောက်ကိုတိနေတယ်ကျွန်တော်သူ့ကိုပဲမှန်းတာပါကျွန်တော်တိရတော့သူကကျွန်တော်မှန်းကျင်စရာပဲမဟုတ်လေကျွန်တော်ကမ်းမှန်းကမ်းမှန်းကျင်စရာပဲလို့ကျွန်တော်ကနာတချင်းနေရှေ့မှာနားထောင်ကြရပေါ့နော်အတန်ကြီးတော်လာဟင်းဟုတ်ရှိတယ်ကျွန်တော်အချိန်မှာကျွန်တော် group ABC မှာပြိုင်ကြရတယ်ဗျာကိုပိုင်တချင်းလေးဆိုကြရတယ်ကျွန်တော်ကတော့မမေးခဲ့ဘူးဒါပေမဲ့အခုတော့ကျွန်တော်မေးချင်တယ်ဒီတချင်းတွေကတို့ပထမဆုံးစပြီးတော့ live ဖြောပြရဲ့ဒီ artist တွေကပေါ့နော်ဟိုကိုတိုင်ရွေးတာလားဒါမှမဟုတ်ပေးတဲ့တချင်းကိုဆိုတာလားဆိုတာလားကျွန်တော်ထင်တော့ဒါသူကိုတိုင်ရွေးတာဟာမှန်ကြည့်ရင်ဆိုတဲ့တချင်းဖြစ်မယ်ဟာလူချစ်ကြဆေးဆိုးပိုင်ရဲ့မျက်နှာလေးတူတူတူအဲတော့သူဘယ်သူလဲဆိုတော့မှန်လို့ရနေပြီအဲ့လည်းနားလေးဆိုရတယ်ဗျာအဲသခမ်းမကြီးရဲလို့နီးတယ်အဲအဲ့အကျင်ကြီးဟုတ်အောက်ပဲလူတယောက်ကပွင့်သွားဖို့အတွက်ကနည်းနည်းဘေးကပန်မိုးပေးဖို့လိုတယ်အဲကျွန်တော်နော်ကျွန်တော်ဘယ်လိုခံစားရလဲဆိုတော့တချင်းရွေးတာအရင်လိုက်တယ်လိုက်တယ်ဒါသူရဲ့ကာရီတာအမှန်ဟာလိုက်တယ်ဟိုကြီးချုပ်ကယောက်ျားလေးဘက်ကဆိုဆိုတာ तू ကကြတော့ဘုံမြောက်ဒီဘက်ကဆိုတာအဲဟာလာဟိုင်းဟိုင်းဟိုင်းဘရူဘရူမိုက်တယ်ဘရူဒီကဟိုလေဟိုညီမလေးညီမလေးဟာလားချက်မဟုတ်ကွ။အော်တကယ်ချင်းဆိုတဲ့အခါမှာတကယ်ကိုမှုထဲမှာစီးမျောဝင်သွားတယ်။နောက်ပြီးတော့သမီးပေါ့နော်သမီးခမန်းနာသမီး၈တန်း၉တန်းလောက်တော့ကြိုက်တဲ့အဆိုတော်ပေါ့နော်။အဲ့အဆိုတော်အတန်းနဲ့နည်းနည်းသွားတူတော့သမီး၈တန်း၉တန်းလောက်ကကြိုက်တာဆိုသူတော်တော်အိုပြီပေါ့နော်။တို့လေးသူကတလောက်တူရှိပါဘော။သမီးတော်ဒီရွယ်ရောက်ပြီဆိုတော့အော်ငါတို့တင်တဲ့လူများလွဲနေတော့ပြီ။အင်ကယ်ဘာလဲ။သူကသူကအထဲထဲကပုံကငါတိရဲ့ဘာမှဆိုင်အောင်မင်းလောက်ဖြစ်သွားမယ်။အမဘာမဘိုးကလေးတင်အောင်များဂွန်းနေထဲ့လာဂွန်းနေထဲ့ပြီးတော့များတက်လာတာဘာဘာဘိုးကလေးတင်အောင်ဟောကတော့ပါဟုတ်ပါကတော့တော့ပါကတော့မယ်ကတော့ကတော့နေကဲဘာမဘလောက်တော့အပါရှေ့ကိုရဲရောက်သွားနောက်ဆုတ်ပါဦးကြုတ်ကြမယ်အမှုကြီးရဲ့ကဲတော့ဒါတစ်ဖက်သက်ကြီးဖြစ်သွားပြီတစ်ဖက်သက်ကြီးဖြစ်တာဖြစ်သွားတယ်တကယ်အခု comment တကယ်အတီကိုသမီး
ောမယ်တကယ်အတန်ကိုဖြတ်ဆိုနိုင်တယ်ပြောခဏအပြီးပေါ့နည်းတကယ်ဆော့ဆော့ရောတော့တကယ်ဟိုပါပေါ့တကယ်ပါပဲလေးမစားပါတော့နောက်တာပါပေါ့နော်နောက်တာနောက်တာမယ်အတီးပါပဲတကယ်ဟိုအရန်ကိုကောင်းပါတယ်အတန်ကိုဖြတ်ဆိုတဲ့နေရာမှာသမီးတော်မှာနည်းနည်းစဝေစဝါဖြစ်သွားရဲဒါမဲ့သမီးခမလာရဲကိုကြီးပါဆိုဇလားတွေရောဟိုပါရရောပါခရင်းတွေရောပါသေးလားဇလားတွေရေစလုံးတွေတော့မပါတော့ဘူးဇလားတွေဆွဲသေးလားဇလားတွေတော့ကိုပိုင်ဟန်ကတော့ရအောင်တော့ဖြောက်ထားတယ်ဟုတ်ကိုပိုင်ဟန်ကိုဖြောက်ထားတယ်တစ်ချိန်လေးမှပေါ်သွားရတော့ဟုတ်တယ်တစ်ချိန်လေးမှပေါ်ပုံလိုက်တဲ့ဟွာလေးအော်ဟုတ်တယ်အဲ့တစ်ချိန်ပေါ်လာရင်နောက်ပြီးတော့ပတ်တိရနဲ့ပတ်တဲ့ချိန်မှာသူ့မူရင်းစိတ်လေးပေါ်သွားအပြုံထွက်လာပုတ်တစ်ဖက်သက်ကြီးဖြစ်သွားပြီတစ်ဖက်သက်ကြီးဖြစ်နေပြီနော်ဆယ်လီစုံတော်ကြီးဖြစ်တာတစ်ဖက်သက်ကြီးအဲ့တော့အလူဘစ်ကောဆယ်လီစုံတော်ကြီးကိုဘာများပြန်ပြောခြင်းလဲနေနေတော့ပြောတင်တယ်ပြောလိုက်တော့နော်ပါဘလို့ပြောမယ်လေပြောမယ်လေဘာမပြောဘူးလားသူသီးခံထားပါတယ်ဗောလက်ညိုးကတော့ငါထိုးနာလားဘာသူထိုးနာငါတို့နေ့ကတော့တက်ကက်ပဲအော်ထွန်းထွန်းနဲ့အဲထွန်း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 နဲ့ကိုကိုထွန်းထွန်းဝါဝါကိုကိုထွန်းထွန်းနဲ့ပြောပါဘလို့တကယ်တော့ကိုကိုထွန်းထွန်းလက်လန်းပြဘူးလေโอ้ตะเจนน้องอ่ะแหละลั่นปะกูดิก้าปะอีบัวนี่พี่ก็ตะลั่นปะกูดิอนุเปมมายี่อ่ะดิลั่นปะกูดิแหละลั่นปะกูดิกูกูจุนน้องอ่ะเลยเปลี่ยนปะเลยเปลี่ยนปะเลยบ้าเมียนเลย तू เปลี่ยนปะแล้วบ้าเมียนเลย तू อ่ะ तू อ่ะอาณาแต่ดิเล็บเป้ปะอาณาแต่ดิเล็บเป้ปะโหอ่ะอนุเปมสึกบ้าเมียนญินน่ะโหอ๋อ तू แล้วตะคาตะญินญินมาบ่กว่าไอ้ดอไอ้ดอเออแต่ๆๆเนี่ยจะไปจ่ายบ่แต่ๆๆอะเราเจอเราเนี่ยเอาเตียวๆๆปะเก๋บูเลยบ่แหละแหละๆๆเล็ดๆๆไม่โยดองเนาะนูๆเนี่ยออกกันเออโทเทนสุก็เลยซื้อซุปแป้งใหญ่ญัตนานี่ก็เลยเออจะเปียวๆๆเว้ยเนาะคุณจโนเทนสุเนี่ยเฉยๆดิเฉยๆดิมาเฉยๆดิโหล่ะไม่ดีเนาะดาซุนเนาะเฉยๆดิโหโมดิเนาะโหโมดิโหโมดิโหบ่แท้เปียวบ่าอืมโอเคมิงลาบากูอนุเป้เออมิงลาบากูอนุเป้ကိုဘာလို့ငြိမ်းနေရလဲအဲ့လိုကြီးကြီးပြီးတော့ကိုစဉ်းစားနာလားမိုက်ခရိုဖိုင်ပြန်စားရတာမိုက်ခရိုစားကြပြီးပါဘူးအဲ့ဒါပြန်လှုပ်တယ်ပြန်လှုပ်တယ်ပြန်လှုပ်တယ်ချစ်စရာကြီးအဲ့လိုလို့ကဲလို့ပါဦးဒါဆိုရင်ခုနက तू ကနည်းနည်းပြောပြလက်လေးပါလေးပြဝူလဲဆိုတော့ထွန်းထွန်းလဲမှန်းလို့ရရောမင်းမှန်းနေကြဆိုတော့မှန်းလို့ရရ तू ဘယ်သူလဲဆိုတာကျွန်တော်တော့နည်းနည်းကျွန်တော်များတမင် तू မဟုတ်ပဲပုံစံမျိုးများပြောနေရမှာဒါပေမဲ့ကျွန်တော်တော့ကျွန်တော်ထင်တဲ့သူဖြစ်မယ်လို့ထင်ပါတယ်ပြောသေးတယ်ပြောသေးတယ်ဘူးပေါ့ဟုတ်အဲ့ဒါဆိုရင်အချိန်နှမနစ်နဲ့အကိုတို့ဟာလုံးတယ်မီနော် तू ကိုမှန်းနေကိုအေးအောက်ပြီးတော့နိုင်ထုံမယ်ตู่บดุဖြစ်မလဲဆိုတော့ night ထုတ်မယ်မခံနိုင်တော့တော့ night ထုတ်ပြင်မယ်နင်းဘသူလဲဆိုတော့တည့်ကိုတည့်ရမယ်ဟုတ်တယ် ready ဖြစ်ပြီလား ready ပါ ready ပဲ ready ပဲ ready ပဲကဲဆယ်လီစုံတော်ကြီး ready ဖြစ်ပြီဆိုရင်ဟုတ်ကဲ2မိနစ်မေးခွန်းမေးလို့ရပါပြီခင်ဗျာကျွန်မေးမယ်အိမ်မှာနေလို့ရှိရင်ဟိုလှလှပပပိုင်းနှူးရောင်လေးတွေဝတ်တာအဲ့ဒါပဲမိမရောက်ကြီးလေဘာလို့ရောက်မေးတာဝတ်တလားလို့မေးတာလေကျွန်တော်နဲ့ပြင်သွားတဲ့လူကအဲ့လိုအမူအရာလေးရှိရင်အဲ့ကြောင့်ဝတ်တလားဆိုရင်ခေါင်းကြီးမဝတ်တဘူးဆိုရင်ခေါင်းခါဝတ်တလားဝတ်တလားဖြေးမှဖြေးလို့ရအိမ်မှာနေဝတ်တလားမြင်းမြင်းဖြေးပါဖြေးမှဖြေးလို့ရတယ်အပြင်သွားလေးဝတ်တယ်အဲ့ဒါပြောတယ်ပြင်သွားလေးဝတ်တယ်ပြင်သွားလေးဝတ်တယ်အိမ်မှာဆိုပိုဝတ်တယ်အိမ်မှာဆိုပိုဝတ်တယ်ဟုတ်ပြီအဲနောက်တစ်ခုထပ်မေးမယ်အိမ်မှာနေခုနဝတ်တယ်ဆိုတဲ့ဥစ္စာစကတ်ဝတ်တာလားဂါဝင်ဝတ်တာလားကြည့်တစ်ခါလေးဖြေးလိုက်တော့တစ်ခါလေးဖြေးလိုက်တော့ဘာမို့အောင်မိပန်းအောင်လေးနဲ့ဆယ်လီစလို့ကြီးရပါသူ့ပါအနုမေပုံးနေတယ်အမမမြင်မြင်ကျွန်တော်မြင်ကြည့်နေပြီအမလည်းအမြင်လို့လို့လို့မေးမေးအာဆိုလို့ရှိရင်မင်းသမီးဘယ်လိုခေါ်မလဲကိုနဲ့ကားရိုက်ဖူးတယ်မလားဘာလေးနဲ့ဒီကားရိုက်ဖူးလားရိုက်ဖူးလားရိုက်ဖူးညာနေကိုနုပကြီးอ่ะမင်းသမီးနည်းနည်းဟိုဘလို့ခေါ်မလဲနည်းနည်းကိုနဲ့ရွဲလူဒန်းတူလိုပါလို့ပေါ့ကိုနဲ့နည်းနည်းကြီးရလူပါဆိုမရိုက်ချင်မဲနဲ့မင်းမိငယ်လေးနဲ့ဆိုပိုရိုက်ချင်တယ်မလားအဲ့ဒါကတော့တဘာဝပဲအမနဲ့မရိုက်ဘူးပဲနဲ့ငွေရင်းနဲ့ရိုက်တာလုံးနေပြီဟုတ်အဲ့လိုဟုတ်လားဟုတ်လားဟုတ်လားတဲ့ဆေဝင်းကားလေးတော့ရိုက်ဘူးလေလေဩဆေဝင်းကားလေးတော့ရိုက်ဘူးလေမခိုင်လေးမေးတယ်မခိုင်လေးမေးတယ်အဓိပ္ပာယ်ကနှုတ်မျက်နှုတ်ကြက်ဆိုတဲ့ဘောမျက်နှုတ်ကြက်ဆိုတဲ့ဘောနော်ဟဲ့ဟုတ်ပါဘူးဒါဒါအနုဘစ်လေနှုတ်ကြီးမှမဟုတ်တာမလေးမလေးလူပစ်ကျောင်းတော့နာမည်အပူးနဲ့မှလားအပူးနဲ့မယ်မှလားဘယ်ဘယ်နေရာပူးတာလဲဟိုကျောင်းတော့နာမည်အရှိနဲ့အဲပထမအလုံးနဲ့ဒုတိယအလုံးကတူတူပဲအပူးဟုတ်လားပူးတာပူးတာနောက်တစ်လုံးရှိသေးလားတစ်လုံးပူးပေါ့ကျောင်းတော့ကျောင်းတော့ပူးတာပေါ့လူပစ်နာမည်ကျောင်းတော့နာမည်ပူးလားပူးတာပူးရဲ့ခုလည်းပူးရဲ့ဟာတရားတရားမသာဘူးပူးတယ်လေပူးတော့မယ်လေနောက်ကအလုံးနဲ့အတူတူပဲလားလူပစ်ဟိုဘက်နဲ့လှည့်တာကြည့်အောင်ပူးလေပူးအိမ်မှာနေလို့ရှိရင်ဟိုအိမ်အောင်ကြပြီးပြီလားခလေးရှိလားလူပြိုလားလူပြိုလားလူပြိုလားအဲ့ဒါလေဒီပရက်ရှင်ဝင်နေဟာလူကပဲလူကဒီပရက်ရှင်ဝင်နေဆိုကဲကိုလူပစ်ကိုလူပစ်ကိုလူပစ်ကခုနကလေဟိုတနေ့ကပေါ့နော်ဟိုပြီးခဲ့တဲ့ဘက်ကမခိုင်လေးကပြောခဲ့တယ်ပေါ့နော်ကိုလူပစ်က
ขนาดกูทุกข์ลงมาอะชั้นอ่ะปုံมันแท้ตีนี่แหละอย่าลิทุกข์ชื่อแหละป่ะเออสักกันตรงเส้นเฮ้ยกูนูเบสแบบเปียกๆไล่ป่ะปริตัติอยู่บาตีอ่ะเลยบาตีอ่ะขนาดกูมาชื่อนี่ล่ะเนี่ยนามาชื่อนี่ล่ะล่ะสรอกกูอาจารย์กูตีนเปียกๆไล่ป่ะเปียกๆวะอปုံมันแท้ตีนี่แหละสักกันตรงเส้นเนาะเมลี่อะนูเบสก็เมียนๆเปียกวะอะเปียกๆสิเนี่ยเปียกไล่ป่ะเนี่ยนามาล่ะขนาดกูมาล่ะสรอปုံมันแท้ตีนี่แหละเปียกไม่สรอกกูต้าได้ตร
ောင်းမယ်ဘယ်လောက်ဆန်းချီဘယ်တော့ထားမလဲချိန်နေကုန်နေပြီနော်အနုပေအနုပေကိုမေးကြအောင်မယ်အနုပေပင့်ကူတွေဘာတွေအိမ်မှာနေကြော်ချက်စားလာဟလာမွေးတယ်မဟုတ်တယ်မလားပင့်ကူတွေဘာတွေအိမ်မှာရမ်းချိုက်တာ तू อ่ะဟလာမွေးတယ်မလားရမ်းချိုက်တာဟုတ်တယ်မလားပင့်ကူရမ်းချိုက်တယ်မလားအနောက်မှာပင့်ကူကြီးเอออนุเบ้ปิ๊งมาปิ๊งมาปิ๊งกูเว้ยนาวมาปิ๊งกูเอออนุเบ้ปิ๊งมาปิ๊งกูอีตุเปยจ่อจ่ายกะติล่ะเออจ่อเลยเปยจ่อตะกองไลตีไล่ตาตะคาโอ้นุเบ้สแกไอ้ดีไอดีไอเนี่ยอะยังโหอะยังโหเลยตะอาตีตาเนี่ยไอติ้งผิดนี่แหละกูนุเบ้อนุเบ้ก็ตาอ่ะไอ้หนองชื่อเลยส่วนเองตุ้ไอ้มาตุ้ไอ้หนองเนี่ยตุเนี่ยโหตุ้อะเมียตะมี้เนี่ยบ่เนาะอะดิกะเมนกะลีกะจ่อจ่องบรมมาปะยัตนามาตะบูฮะล่ะบาเลยบาเล
ดูนี่ไงดูนี่ลาพี่บ่ดูเล่ตะหยองเปลี่ยนลงนี่ลาไปเลยบ่นานนี่เลยซื้อเลยมะล่ะเฮ้ยเจ้าอีดาไม่ใจป่าวสกายบ่ดูเจซุติมาเลยครับมาไม่หนองโกโกสึกตาจ้องสู่พี่รอโกติดตาจ้องนี่โหญาจ้วยว่ะล่ะแกเสร็จลีซนอจี้เจซุหมายติมาเลยตะมินิอฉ่ําปี้ตัวบ่พี่มะเลยจี้เลยอ่ะเอ้อ กูจะเซลิซโนจีตุบดูแล้วสรเอาตะเตะกวยๆกวยๆเปียๆตีไว้ล่ะปวยเลยเปียวให้เนาะไม่ตีได้อูตีเลยสรอะจ่มมาสรุจะไม่จ่เซยูไม่จ่เซยูละกะซะล่ะวะกูโลเอลูๆป้อๆปาๆอะเจ้ากูเลือดเลือดไม่ส่งเลยเนี่ยยินเซยปวยไปล่ะลาลอกนี่บาสิเอลูမျိုးนี่บาสิตะลาลอกกูโลลงล่ะจรเราดีนอกซีซั่นนักคู่ตรงเราที่โหไม่ตู้โหเลยถ้าขอได้ กูโลป้อๆปาๆเลยผู้ส่งเลยป้อๆๆๆเข้าได้มั้ยป้าๆเล็ดๆเนี่ยลุ่นเล็ดๆฟรีสไตล์เลยนี่บาสิตูเนี่ยโหเชี่ยยักษ์อยู่ตะซีซั่นลงสู้ซีจินน่ะดิไม่ใช่นี่มาดิโกยโกมะเลยไอ้มานี่ตรุอ่ะตรุไอ้ไตนี่เลยตะเราอ่ะตูช่วยได้เปียนน่ะก้าวตึกน่ะเนนโบอยู่ชี้ๆนักข่าวเนี่ยเอาสู้ช่วยดิอย่างยีจ๋าเนาะปริตัตดิเนาะดิอนุปิสสัมมาตะอาหีเนาะเออเนาะอ่ะมาขั่นน่ะอนุปิสก็มาช่วยโลวะ อนุเบสก็มาชิโลวะอนุเบสก็ชิโลจิโมอ่ะมาปริตัตจิอนุเบสก็จิโมอ่ะมล่ะโอ้ไม่ชุเซจิอูมล่ะชุเซจิอูตัวอะไรไม่ชุจิงอูแหละโหจะเทมมาได้อนุเบสอ่ะตู้เนี่ยดิเซบ่มาก็เลยน้องแต่ตะไหนแล้วเปล่าจ้าอนุอนุเว้ยอนุเบ็ดแหอนุจีบ่อนุจีบ่เนาะอนุแกตะชินตะหลอกไม่เก๋ปะปงซันจิอ่ะมาเอ้าหลอกนี่เก๋นะอะมันแกเอ้าหลอกไม่เก๋ป่ะโหดิอตวินพี่มาแล้วไม่เก๋อูไม่เก๋อูอ๋อซิมมอมาเก๋ชิงเอาซ้อมเ
ไม่ยอมไม่ยอมดูหาเบ้ไม่ยอมไม่ยอมไอ้เทมมาเปียวนี่เราดีอ่ะเออเปียไล่ไปเออเปียไล่ไปเออนุบิสคุณน่ะโหลเปลี่ยนกะวะโอเคป่ะเออกูน่ะซวยป่ะเออตัดตุตุยะตายเออตาเนี่ยใต้ตุตาเว้ยแม่ๆเมียวดีๆง่ายๆเนี่ยใส่ซวยอ่ะเยอะกว่าเนี่ยลูกอะกูเซลิซอนเอาจี้เลยตลอดอยู่เมล่ะไปจีนแน่จะไปโหลทีเนี่ยอ๋อตีแล้วตีนี่แล้วไปปริตัตติยอแค่มันโหลยาแล้วไปล่ะ ยาบาดีอ่าตรุยาเนี่ยก็ไม่ยอมตัดเลยเออดีอนุบิสก็บดุผิดมั้ยเลยเราชื่อแต่เบเซลีผิดมั้ยเลยอู้ยายทีมเจเลยเปล่าๆบ่ครับเนี่ยเรียนรู้บ่ครับเออบ่รู้ซุโลสิบ่ตีอยู่ซุโลเลยปฏิบัติน่ะแตกเฮาดิเฮาดิตีเลยซุโลสิโลสิเลยจะเปลี่ยนตัดเนี่ยกูนี่ฮ้าส่งเอาได้ผิดเนี่ยอยู่บ่ตีอยู่ล่ะเออตีได้เปล่ามาเปล่าคันเอาเว้ยเฮ็ดได้มั้ยเอาเนี่ยเพียรน่ะตะคู่ก็ไปได้มั้ยเลยไปได้มั้ยเนี่ยไม่
ตรุอ่ะမျိုးเนี่ยยูเนี่ยดิดัชชินนี่มาย้ายดิฮะอ๋อမျိုးย้ายย้ายแล้วก็ตรุเนี่ยญาติမျိုးย้ายยินเจ็บผู้เนี่ยปွဲတော်อีตะคู่อาจารย์อยู่ย้ายท่าได้ไอ้สกายนี่ดิกาอ๋อสกายนี่ฮะเออไอ้สกายนี่เนี่ยหน่วยได้แท้อ่ะเตี่ยวไปอ๋อเตี่ยวๆไปเออเตี่ยวๆไปตัวเนมเลยแกไม่ย้ายไปตัวแกไม่ย้ายไปตัวแกมีอ่ะพี่ตุ๊ยเนี่ยမျိုးเสร็จตุ๊ยเนี่ยမျိုးเสร็จบ่ตุ๊ยမျိုးเสร็จแท้แล้วผิดไหนเนี่ยโอเคเนี่ยไม่ถูกดาไม่ผิดไหนเนี่ยโอเคอะคาเดมี่เนออออกูเนี่ยอ๋อพี่บ่ฮะออกูเนี่ยอ๋ออยู่อะคาเดมี่อูเนี่ยอ๋อเนาะอะคาเดมี่อูเนี่ยอ๋อบ่ผิดไหนเนี่ยผิดไหนเนี่ยโอ้
Academy Unio, you know. ก็ว่ามันก็ไม่ได้เนาะกูไม่น่าหูเนาะอ๋อไม่น่าหูเลยกูย้ายอ่ะบาลุแล้วซะตะมี้ชิดตั้งโกเรงกระเดอาไปลาเนี่ยเดี๋ยวเพิ่นไหนน่ะเว้ยบาเพิ่นไหนน่ะบ่ฮู้เด้ฮู้ดิได้เว้ยซอดาแล้วเพิ่นไหนน่ะเออ60บาทเลยบ่อุเนี่ยอยู่60บาทเลยบาบ่กูเนี่ยซอตรออีกว่าแล้วมีกว่าจ้ะเนี่ย60บาทเลยมีกว่าอินซ้ําบ่ลุแกเออะมาสนอจ่อไม่ไข่เลยเอ้ ตัวอ่ะคุณน่ะสู่ว่าได้อตันอ่ะแหละอย่างก้าวเลยโอเคไอ้หยอตูดิลงว่าต้านวินตะแกเอาเมียนแกเลยปอกแค่เลยอโซรโอเคตัวอ่ะปอกแค่เลยบ่โอเคปอกแค่เลยปอกแค่เลยนับไปจ้ะรอบ่ต้องพอกแล้วไอ้เจ๊อ่ะแหละไอ้เจ๊อ่ะแหละตัวอย่างก้าวนี่เออสู่ว่าขาจ้ะรอตูดิอโซรเมนตาแม่จี้อโซรเมนตาตะเล็บเป้ตะเล็บเป้ตะเล็บเป้หลุโทรทินบิ่มแม่อ๋อทินบิ่มแม่ฮะตัวอ่ะซึ้งซ้าไล่ตาจ้ะรอเลยตะชั่วอ่ะ หลุดแต่เลยอ้าวเตียเตียมเลยอ้าวไอ้โหลแล่เปียงนี่ทวิสต์ทวิสต์เตียงทินมาดิทินยองทินมาดิหลุดอ่ะโทอ่ะแหละกูอ่ะเปลี่ยนพี่แล้วทวิสต์เปลี่ยนตรงพี่รอโทอ่ะคันมาให้เมสู้ลุษิยตูดีคุณน่ะเปล่าเลยนะแม่จี้ตะยุซองอโซดอมินตามีหมอกุนเยอ๋อมีหมอกุนเยเยตาอ๋อตาหมองมีเม็ดเลยขึ้นมั้ยเนี่ยเช่นหลุดดิโหเนาะบ่เข้าหรอกเนาะไอ้ไอ้ปုံซันမျိုး มีหมอกวนเย่ตาตาตาหมอมีเนี่ยเลยขึ้นไหนเนี่ยตัวอ่ะตู้เพิ่นเนี่ยนี้กันนี่แล้วขาจะตู้เพิ่นไอ้ไอ้ตินี่อตันนี่ฮั่นนี่อกုံลงโหอ่ะขึ้นไหนเฮาเด้ขึ้นไหนนะโอ้เนเน่เลยโหก็ตุกดิโคเมโคเมโคพี่รอตู้อ่ะดีมาลาพี่รอเอตู้เพิ่นยังส่องพี่รอมีหมอกวนเนเน่เต้เด้ตู้เพิ่นสิอ่ะดีก็ได้บ่ตินล่ะเออก็ได้บ่ตินล่ะล่ะเออโหดิโหดิล่ะมีหมอกวนเนเน่เต้เด้ตู้ตาปูจี้เด้ขึ้นไหนเนี่ยเว
Okay, ada. Okay, ni le. Mana lu tu no? Ya aku. Ni le, kemana je le? Betul lor, tiada. Jono di ni, tu mahu jono timin je. Okay, baru ni le aku nak biar kau mui sura bay. Bayar aku dah. Tiada. Hey, ada di pion ada cima. Jono timin mua, lewat luar show ay. Jono bermasa ni tiada raga. Kau nak mah biar bono. Kau mui mahu tamu. Kau mui mahu jono tiada. Tapi mahu lor. Dah aku mui mahu belum ni no mampir nai. Mampir nai no. Abi lor esok tu sura tercinta. Sisu bayar mian ada. Tuh lajai kita cinta. Lajai ni. Tu mulai le, lu mui mana ni? Tu hodai sura. Mereka lili mampir mai. No, mereka lili mampir mai. Jadi handal lah, tu lah. Ni nai jadi handal lah, tu lah. Ni nai ni no. Mereka lili mampir mai. Si ni tu lu mahu ti tua bi bo. Biar ni lah. Nau lili lu biar ni. Biar ni lah. Mai lah nau tu. Okay. Lili tu pun biar. Aku, aku lili lu biar. Macam mana? Alah, lu pun ni lah. Alah, mereka mahu, mereka lili mampir mai biar. Dah jero, belum main lagi jero. Dah saya lipun nai ni biar. Kalau mereka lili lu macam mana? ยังเปล่าเลยยังเปล่าเลยเดี๋ยวยังเปล่าปุ๊บวันต่อไปจะเปล่าเลยไม่ได้ไม่ได้เลยจะด่าเลยจะด่าพี่อะไรสุราเลยซีซูเป็นยังไงล่ะลาบ้าเป็นอะไรนี่พี่เอามาหรือว่าจะเจ้าหน้าจะด่าพี่อะไรเลยสุราเลยซีซูเป็นยังไงล่ะลาบ้าเป็นอะไรนี่พี่เอามาหรือว่าจะเจ้าหน้าจะด่าพี่อะไรเลยสุราเลยซีซูเป็นยังไงล่ะลาบ้าเป็นอะไรนี่พี่เอามาหรือว่าจะเจ้าหน้าจะด่าพี่อะไรเลยสุราเลยซีซูเป็นยังไงล่ะลาบ้าเป็นอะไรนี่พี่เอามาหรือว
ပြီးတော့ပြောညီမလေးထက်ဆိုင်နော်60နီးပါဘယ်လိုကြိုးတော့တာလဲဘုနေအောင်မကွေပြီးကိုကြီးမခန့်အောင်ပြောတော့မယ်ဆိုရင်အရင်ဆုံးတောင်းမှန်ထားတောင်းမှန်ထားတာနော်သမီးဘယ်လိုပြောရမလဲဆိုတော့အနုမစ်ကိုကြာတော့သမီးကလေဟိုရှစ်တန်းကိုရန်ကလေးကသမီးရှမ်းအားပေးလာခဲ့ရတယ်ရှမ်းအားပေးလာခဲ့ရတယ်ပြောနေလေကိုကိုတတ်သိရောအရှမ်းအားပေးလာခဲ့ရဆိုတော့လေသမီးကဟိုဘယ်လိုပြောရမလဲဘယ်သူလို့ထင်လဲဆိုတော့အာတကယ်ကိုအတချင်းဆိုရလေအရှမ်းကိုမိုက်တယ်နောက်ပြီးတော့တကယ်လေယူလေသိန်းတွေရော sustain တွေရောအကောင်လုံးသိန်းတွေရော sustain တွေရောလားလားတွေရော sustain တွေရောမြန်မာလေးနဲ့မြန်မာနိုင်ငံဘယ်ရက်မှာဆုံးခဲ့ဘူးသေးလဲမြန်မာရက်နဲ့ဆိုမြောက်တကုံမှာဆုံးဘူးဆုံးမဲ့ဆိုတော့လည်းမြောက်တကုံမှာမြောက်တကုံမှာဆုံးခဲ့လာလိမ့်တော့လားခက်လာလေဒါကသူကအဲ့ဒါလေးသမီးပြပြမယ်ပေါ့နော်သမီးအရန်ကြိုက်ခဲ့ရတဲ့သမီးအရန်အားပေးခဲ့ရတဲ့အာဆိုတော့ရုပ်ရှင်မင်းသားမင်းမော်ခွန်းရဲ့အဖေဦးစင်ဝိုင်းပဲဖြစ်ပါတယ်60ပတ်လဲဆိုတာနဲ့ဦးစင်ဝိုင်းတော်ပြတ်သွားလိုက်ဘာလို့အေးမင်းမောင်ခွန်ကြိုင်ကြော်ကြော်သွားတာလဲငါမသိလို့မင်းမသိလို့လဲနော်ညီမလေးရောအမကိုကြော်ကြော်ပါကျွန်တော်လည်းမသိပါဘူးကျွန်တော်လည်းမသိပါဘူးတမက်စင်ကတော့ကျွန်တော်လည်းလေးလေးလိုပဲ
อะไรเช่นกันฮะเราอะไรลูกพี่เนี่ยโอ้ถ้าเรียกลูกไม่ได้เอาถ้าเรียกเล่เปียงนี่สิเล่เปียงโอ้เดี๋ยวเพื่อนไหนไม่เกิดไม่เกิดเล่นเล่นไม่เพี้ยมปีจ้าโอ้เจ้าเราเทน่าปรมาเราเทน่าโกโก้ไรเนี่ยด่าอ๋อด่าเราตัวปู่เนี่ยมีหม้อคุณแม่พิมพ์นะอ๋อน้องมาถึงแกมาเราเปียวเรามามีหม้อคุณเย่ตามีเมียมีหม้อคุณเย่อภัยมึงจะว่าย โอเคป่ะอะไรไม่เกลียดเลยจ้ะเหรอจนเราไม่เกลียดเลยล่ะป้าเจ๊ไม่เกลียดเลยล่ะป้าเจ๊เล่นเลยป้าเจ๊เราเป็นลมยุติต่อเลยโอ้ไม่มองกูเป็นไงจีไม่มองกูเป็นไงจีโอเคยังยืนนี่เลยเป็นไงจีโอเคจีจีเฮ้ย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 เ
So no joke. Memalu tono galo. Make it. Pinyasin. Lin lin lu. Come and be raw. Ama. Maka in India raw. Academy Mimo go. Yeta. Mimo. Come and have a day. Shoot. Ujaya raw. Come and an isabar. Academy. Uni on lu. Come and have a day. Anubim in a bona guiga. Sally a sim manga. My legale. Do my lila come and move ya. Mimo Golo, Timmy Jap Bene Bime, Uze Wilo, Kamange Vare, Tontongaro, Make a Lilim Balo, the Titcha Suri Vare, Makailearo, Mimo Gueta, Mimia Sobi, Johnny Vare, Uni Al Sobi, Uyanga Kamadadlo, Anubigayo, Digrinya Group DA, then well Winnega, but Tamazo Ninapo Chupiame to Pinimala, Tamamho, Anubim Hode, the Cham in a Ponchela Suragaro. Lemolo dance song chini ma tia ma no. Dance song mu pia nai me. Tore idea chi. Dance show ni bu tu le da la pio lai. Pia di ma yi da chi ye ma la. Pia ge ma chi ni ma bo.